ບາຍດີຍາມບ່າຍຈ້າພີ່ນ້ອງ ແວັບກັບມາເຮືອນມາຊານແລ້ວຈ້າພີ່ນ້ອງ. ປ້າບົວກະໄດ້ ຫຼັງຈາກທີ່ແຂກເພິ່ນກະເບົາບາງລົງແລ້ວ ກະບໍ່ຄ່ອຍມີອີ່ຫຍັງເຮັດມາກມາຍ ປ້າບົວກະແວັບມາເຮືອນມາຊານຈ້າພີ່ນ້ອງ. ກະຊິຖືໂອກາດມາອັບເດດນ້ຳບາດານລຸງພອນໃຫ້ພີ່ໃຫ້ນ້ອງໄດ້ເຫັນ ທີ່ລາວເຈາະມື້ນະພີ່ນ້ອງ. ນີ້ລະເລີ່ມໃຊ້ງານແລ້ວ ມື້ວານຕິດຕັ້ງກັນ ມື້ນີ້ເລີ່ມໃຊ້ງານໄດ້ແລ້ວ. ນ້ຳໜອງເພິ່ນກະເພີ່ມຂຶ້ນແລ້ວຈ້າ ກະຖືວ່າໄຫຼແຮງສົມຄວນພີ່ນ້ອງ ເຕັມປາກທໍ່ເນາະ ກະໂອເຄຢູ່ເນາະຈ້າເນາະ. ຖ້າເຮົາເປີດໄວ້ປະມານຕິດຕໍ່ກັນ 2 ວັນນີ້ກະຊິປະມານ ນ້ຳອາດຊິເຕັມລົ້ນໜອງ ກະຖື ໂອ້ ກະລຸງພອນລາວກະປະສົບຄວາມສຳເລັດຂອງລາວຈ້າ ຈາກການເຈາະນ້ຳບາດານຈ້າ. ກະຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມເດີຈ້າພີ່ນ້ອງຈ້າ. ມາທັກທາຍກັນຊ່ວງບ່າຍຄ່ອຍຄ່ຳຈ້າ. ເຈາະເປັນທີ່ຮຽບຮ້ອຍຈ້າ. ນີ້ນ້ຳບາດານລຸງພອນ ເພິ່ນກະຊິປ່ອຍລົງໜອງ ໄຫຼທວນໆ ນີ້ ເພິ່ນເຈາະໃສ່ອັນນີ້ກ່ອນພີ່ນ້ອງ. ດຽວກະຊິໄປເຮັດຫຼັງຄົງຫຼັງຄາໃຫ້ມັນຢູ່ດອກຈ້າ. ອັນນີ້ມັນຍັງຫຍຸ້ງກັບອັນງານບຸນຂອງພີ່ນ້ອງນີ້ລະພີ່ນ້ອງ ກະເລີຍເຮັດອີ່ຫຍັງກະເຮັດສຸກເສີນໄວ້ກ່ອນນີ້. ແຜງອັນໄຟເພິ່ນກະຍັງເອົາທຸງພລາສຕິກຄຸມໄວ້ຢູ່. ສ່ວນນ້ຳລຸງພອນກະຖືວ່າໄຫຼແຮງສົມຄວນຢູ່ພີ່ນ້ອງ ເຕັມປາກທໍ່ຢູ່. ຖ້າມັນເປັນໄປໄດ້ຄືປ້າບົວລຸງພອນຄິດໄວ້ກະ ປີໜ້າຟ້າໃໝ່ກະຊິໃຊ້ໂຊລາເຊວ ບໍ່ຕ້ອງໃຊ້ໄຟຟ້າພີ່ນ້ອງ. ອັນໃດດີລະພີ່ນ້ອງ ລະຫວ່າງໃຊ້ພະລັງງານແສງອາທິດກັບໃຊ້ໄຟຟ້າ ກະພີ່ນ້ອງກະແນະນຳມາແດ່ເດີຈ້າ ເພາະວ່າປ້າບົວກັບລຸງພອນກະຄັ້ງແລກທີ່ເຮັດ ສຽງນ້ຳໄຫຼສວດໆ ກະຖືວ່ານ້ຳເພິ່ນມີຫຼາຍພໍສົມຄວນເນາະພີ່ນ້ອງ ນ້ຳອອກຫຼາຍປານນີ້. ຈາກທີ່ນ້ຳໜອງແຫ້ງລົງໄປຫຼາຍເດ້ພີ່ນ້ອງ ນີ້ເດ້ ກະຂຶ້ນມາຊິເຕັມໜອງແລ້ວຈ້າ. ສົງໄສລຸງພອນລາວເປີດໄວ້ແຕ່ເຊົ້າພຸ້ນລະນີ້ ຫຼືໃດລະ ປ້າບົວກະຍັງຫຍຸ້ງກັບງານ ກະຍັງບໍ່ທັນໄດ້ຖາມອີ່ຫຍັງກັນເລີຍນະ ກັບລຸງພອນຫັ້ນນະ. ມື້ວານລາວກະກັບຊ່າງ ລາວກະພາກັນຕິດຕັ້ງກັນ. ປ້າບົວກະຢູ່ໝ່ອງເຮືອນງານພຸ້ນ ແວັບໄປແວັບມານິດໜຶ່ງ ມື້ວານນີ້ກະໄດ້ບໍ່ຄ່ອຍໄດ້ອັນນັ້ນ ບໍ່ໄດ້ຖາມອີ່ຫຍັງລຸງພອນມາກມາຍ. ຕາມລຸງພອນໄປກ່ອນ ລຸງພອນກະມາແລ້ວຈ້າ ເພາະວ່າແຂກຫຍັງເພິ່ນກະເລີ່ມເບົາບາງລົງແຫຼະ ກະມີແຕ່ຊ່ວງແລງໆ ຄ່ຳໆ ປ້າບົວອາດຊິກັບໄປອີກລອບໜຶ່ງ. ກັບໄປຫຍັງ? ກັບໄປຕຽມອາຫານ ໃສ່ພາເຂົ້າຖວາຍພະມື້ອື່ນເຊົ້າພີ່ນ້ອງ ເພາະວ່າຊິຖວາຍກອງບຸນມື້ອື່ນເຊົ້າເດ້ ຕ້ອງເອົາພະມາ ນິມົນພະມາທີ່ບ້ານອີກຕອນເຊົ້າໆ ແລ້ວກະຖວາຍກອງບຸນ ກະຖືວ່າເປັນເສັດພິທີຫັ້ນນະ. ແຕ່ວ່າຊິບໍ່ມີແຂກຫຍັງ ກະຊິເຮັດແຕ່ອາຫານໄວ້ຖວາຍພະ ກະຊິບໍ່ຄ່ອຍຫຍຸ້ງຍາກປານໃດ ໄປຊ່ອຍກັນຈັດກັນຕຽມຊ່ວງຄ່ຳໆ ຕື່ນເຊົ້າມາກະອຸ່ນເອົາ ອຸ່ນເອົາ ແລ້ວກະຖືວ່າເສັດເນາະພີ່ນ້ອງ. ກະຊ່ອຍເພິ່ນໃຫ້ສຸດກ່ອນ ກະຊິກັບໄປອີກລອບໜຶ່ງ ກະຄືຕອນຄ່ຳໆພຸ້ນລະຈ້າ. ຊ່ວງນີ້ແວັບມາເຮືອນມາຊານກ່ອນ ກະຄື ໂອ້ ເບິ່ງແດ່ ປ້າບົວບໍ່ຢູ່ມື້ວານ ລຸງພອນລາວກະຈັດການອີ່ຫຍັງໄດ້ຫຼາຍອັນຫຼາຍແນວຢູ່ນີ້ ຟາງໄວ້ໃຫ້ງົວລາວກະອັດໄວ້ແລ້ວ. ໂອ້ ລຸງພອນລາວອັດຟາງໄວ້ ຈັກລາວອັດຈັກກ້ອນ ບໍ່ຮູ້ເລີຍໄດ໋ນີ້ວ່າລຸງພອນອັດຟາງໄວ້. ລຸງພອນລາວເອົາຈິງເອົາຈັງນະພີ່ນ້ອງເອີຍ ລາວຊິເລີ່ມຈາກເຮັດຮົ້ວໃຫ້ແຂງແຮງກ່ອນ ຈັ່ງຊິປູກອີ່ຫຍັງ. ອາດຊິຫຼ້າຊິສວຍລ້າຫຼັງໝູ່ແດ່ເດີພີ່ນ້ອງ ເພາະວ່າກວ່າຊິເນາະ ທຶນຊັບປ້າບົວກັບລຸງພອນກະບໍ່ຫຼາຍ ກວ່າຊິຕັດສິນໃຈເຮັດອີ່ຫຍັງຈັກຢ່າງໜຶ່ງກະ ໂອ້ຍ ປຶກສາກັນເນາະ ແຕ່ກະຢາກເຮັດນັ້ນແຫຼະພີ່ນ້ອງນະ ຢາກເຮັດ ຢູ່ຊື່ໆກະແຫ້ງ ກະຢູ່ຊື່ໆເນາະ ກະມີແນວເຮັດກະຄືຊິ ຄ່ອຍໆຫາລາຍໄດ້ເຂົ້າມາໃນຄອບຄົວຫັ້ນນະ. ອັນນີ້ລາວເຈົ້າຂອງລາວຊິມາເຮັດຢູ່ໃດ໋ ຂ້ອຍຖາມລາວຢູ່. ຮົ້ວນີ້ ມັນເປັນສ່ວນຂອງເຮືອນຫຼັງນັ້ນພີ່ນ້ອງ ມັນລົ້ມ ມັນຫັກລົງເບິດແລ້ວ. ແຕ່ວ່າຖາມ ປ້າບົວກໍຖາມເຈົ້າຂອງເພິ່ນຢູ່ວ່າ ຊິມາເຮັດຢູ່ບໍ່ຮົ້ວນີ້ ເຮັດຢູ່ລາວວ່າ. ຈົ່ມຫຍັງປ້າບົວ? ຈົ່ມໄປຜູ້ດຽວຂອງຂ້ອຍນີ້ລະ. ຫ່າງຫາຍ ປ້າບົວຫາຍ ປ້າບົວບໍ່ຢູ່ເຮືອນມື້ໜຶ່ງ ເມື່ອວານທັງວັນ ກັບມາລຸງພອນເຮັດອີ່ຫຍັງຕັ້ງໄດ້ຕັ້ງຫຼາຍຢ່າງແລ້ວພີ່ນ້ອງເອີຍ ຟາງກໍອັດໄວ້ແລ້ວຮຽບຮ້ອຍ ເຮັດຮົ້ວອີກ. ສະບາຍດີພີ່ນ້ອງ. ແຊມຮົ້ວກ່ອນ. ສູ້ໆ ພໍ່ໃຫຍ່ພອນ. ເຈົ້າຊິປູກອີ່ຫຍັງ ຮົ້ວເຈົ້າຕ້ອງດີກ່ອນໃດ໋ເນາະ ພີ່ນ້ອງເນາະ. ບໍ່ຊັ້ນລະເສຍແຮງເປົ່າໃດ໋. ມື້ອື່ນລົງມືເຮັດແລ້ວມື້ອື່ນ. ມື້ອື່ນກໍ ປູກເຄື່ອງປູກກ່ອນແຫຼະ ກ່ອນອື່ນ. ໃສ່ບາດໃສ່ເບ້ຍນຳເພິ່ນ ແລ້ວກໍຖືວ່າເສັດພິທີແລ້ວຈ້ະ ມື້ອື່ນກໍຊ່ອຍເພິ່ນໃຫ້ເຕັມທີ່ໃຫ້ສຸດສາກ່ອນ. ເອົາລວດມາມັດເອົາຫຍັງ. ເປືອງຕະປູຫຼາຍ. ຕອກເປັນບາງອັນເນາະ. ໃຫ້ມັນກະຕອກ ເຮັດໄວ້ເປັນບາງອັນ ແຮງກະງົວອັນນະ ເຂົາເຈົ້ານະ ງົວພັນນະພີ່ນ້ອງເອີຍ ສ່ຳນີ້ມັນບໍ່ໄດ້ຢ້ານເດີ ມັນຍ່ວງຂວມໂລດເດີ ເຈົ້າຂົ້ວເຈົ້າບໍ່ແຂງແຮງນະ. ນ້ຳຍັງໄຫຼຢູ່ບໍ່? ແຕ່ວ່າເຮັດຮົ້ວລ້ອມໄວ້ນີ້ ແຕ່ວ່າເຄື່ອງປູກກໍຊິໄດ້ອ້ອມລວດໄຟຟ້າໄວ້ອີກລອບໜຶ່ງຄືເກົ່າຫັ້ນລະ ເພື່ອຄວາມໝັ້ນໃຈ ເພື່ອຄວາມຊົວເນາະພີ່ນ້ອງ. ຍັງຮົ້ວໄກລຸງພອນອີກ ເຄື່ອງປູກມັນບໍ່ໄດ້ທຳມະດາ. ຄັນລຸງພອນບໍ່ຢາກເຮັດຮົ້ວໄກ່ກໍຕ້ອງຂັງໄກ່. ໄກ່ຊິກິນຫຍັງ? ໂອ້ຍ ມັນຊຸ່ມມັນຊື້ນ ມັນກໍລົງມາສາມາເຄຍ ໝຸ່ນອຸ້ຍປຸ້ຍເນາະພີ່ເນາະ. ໄກ່ເຮີ້ຍ ທຳມະຊາດຂອງໄກ່. ບາງຢ່າງ ລວດມັດ ໃສ່ຫຼາຍເລີຍເດ້ ບໍ່ດອກ. ຊື້ມາເປັນແກັດພຸ້ນຕະປູນະ ເຮັດຮົ້ວປານນີ້ນະ ຊິຊື້ຕະປູເປັນໂລ ເວົ້າຫຍັງກະ ຊິໄປຕອກໃສ່ໃນນັ້ນ. ລາວເຮັດນະ. ກໍລົງເລງ ລົງເລງ. ໄຄຢູ່ດອກ ມື້ອື່ນກໍປ້າບົວຢູ່ແຫຼະ ນ້ອງບອຍກໍລົງມາຊ່ອຍໄດ້ລະ. ມາກ່ອນຂ້ອຍ ຈະມາຕອນໃດ? ບໍ່ໄຫວເປັນວິ່ງ. ມາຄືບໍ່ເຫັນ. ມັນຕື່ນແຕ່ເດິກເດ້ມື້ເຊົ້ານີ້ພີ່ນ້ອງ ປ້າບົວຕື່ນຕີ 3. ຕີ 3 ກວ່າຊິມາລຸກມາເຂົ້າຫ້ອງນ້ຳຫ້ອງໃນອີ່ຫຍັງແລ້ວ ໄປໃນງານຕີ 4. ບ່າຍມາແລ້ວເປັນວິ່ງເວິງວ່າງເວິງວ່າງ ກໍເລີຍກັບມາເຮືອນສາກ່ອນ ພຸ້ນລະ ຊ່ວງຄ່ຳພຸ້ນລະ ໄປຊ່ອຍເພິ່ນຕຽມອາຫານ ຄືປ້າບົວວ່າຫັ້ນແຫຼະ ຕຽມອາຫານຖວາຍພະຕອນເຊົ້າ. ເພິ່ນຢ້ານແຕ່ລູກບໍ່ໄດ້ຫຼາຍ ໂອ້ຍ ເຕັມກະໂຫຼ. ເພິ່ນຍັງຕ່ຳນັ້ນ. ໂອ້ ກົດອວດເອດເອອະ. ລຸງພອນລາວໃຫ້ເຂົາມາອັດ ເກັບຟາງໄວ້ໃຫ້ງົວລາວພີ່ນ້ອງ 50 ກ້ອນ ຖາມລາວ ອັດໄດ້ແຄ່ 50 ກ້ອນ ບໍ່ແມ່ນວ່າພໍ ບໍ່ພໍຈ້ະ ແຕ່ວ່າເຟືອງມັນບໍ່ເປັນຕາເອົາ ພວກອັດເຂົາວ່າ ມັນມີແຕ່ ຫຍ້າມີແຕ່ຜັກຂະແຍງອີ່ຫຍັງຫັ້ນນະ ຢ້ານງົວບໍ່ກິນ ອັດໄປກໍຊິເສຍເງິນຊື່ໆ ເພິ່ນວ່າ ເພິ່ນກໍເລີຍອັດຊ່ຳ 50 ກ້ອນ ກໍຊິລໍ ຊຸມນີ້ມັນໃຊ້ບໍ່ຄ່ອຍໄດ້ ເອົາໄວ້ໃຫ້ງົວກິນໜ້າແລ້ງຫັ້ນແຫຼະເນາະ ໄວ້ງົວເຈົ້າຂອງກິນໜ້າແລ້ງ ຊຸມອັດໄວ້ກະເອົາໄວ້ໜ້າຝົນ ແລ້ວກະເບິ່ງເຟືອງຜູ້ໃດງາມກະຊິຊື້ຕື່ມຊື້ເຕີມຈັກ 20-30 ກ້ອນນີ້ລະພີ່ນ້ອງ ໄວ້ໃຫ້ງົວ ກະຄືຈົບ ກະຊິຫັນມາສ້ອມແຊມຮົ້ວເສັດ ແລ້ວກະປູກຝັງເຄື່ອງປູກຂອງໜຸ່ມພອນ ເສັດແລ້ວກະຊິບູລະນະຖຽງນານ້ອຍໃໝ່ຈ້າພີ່ນ້ອງ. ໃຫ້ລຸງພອນລາວບູລະນະຖຽງນານ້ອຍລາວໃໝ່ ມັນເພມັນພັງເບິດແລ້ວ ມັນຫຼາຍປີແລ້ວເນາະ ຈ້າ. ດຽວຖ້າມາເບິ່ງ ຖ້າມາຕິດຕາມກັນຍາວໆເດີຈ້າພີ່ນ້ອງ ວ່າລຸງພອນລາວຊິເຮັດອີ່ຫຍັງແດ່ ກະເສດຂອງລາວປີນີ້. ຕອນນີ້ບໍ່ທັນໄດ້ມີອີ່ຫຍັງຂຶ້ນມາເປັນຮູບເປັນຮ່າງດອກຈ້າ ເພາະວ່າເພິ່ນຕັດສິນໃຈເຈາະນ້ຳ ກະຊິລ້າຊ້າກວ່າໝູ່ແດ່ ຂອງໝູ່ເລີ່ມໄດ້ຂາຍລະ ຂອງຄົນອື່ນ ເພາະວ່າເຂົາເຈົ້າກໍມີນ້ຳເນາະ. ປ້າບົວກັບລຸງພອນກໍເພິ່ງຊິເລີ່ມ ກໍມາລຸ້ນກັນວ່າລຸງພອນກັບປ້າບົວຊິໄປເຖິງໃດ ໄປແນວໃດເນາະ. ເສັ້ນນ້ຳໜອງກໍເພີ່ມຂຶ້ນ ເພີ່ມຂຶ້ນຈ້າ. ນີ້ ປະສົບຄວາມສຳເລັດຈາກການເຈາະບາດານຂອງລຸງພອນ ໃສ່ປ້ຳຈະຫຼວດ ປ້ຳທີ່ລາວຊື້ມາ ປ້ຳກາກົບ ວ່າລຸງພອນວ່າ ໃຜໆກໍໃສ່ກັນ ແຕ່ວ່ານ້ຳລາວກໍແຮງດີຢູ່ພີ່ນ້ອງ ກໍຖືວ່າໂອເຄ. ພັກນ້ຳໄວ້ໃນໜອງ ແລ້ວກໍປ່ອຍທໍ່ໜອງລົງໃສ່ນາ ປະມານນີ້ນະ ທີ່ລຸງພອນລາວເຮັດ ເພາະວ່າໜອງ ລຸງພອນລາວໃສ່ທໍ່ໄວ້ຢູ່ແລ້ວ ທາງໜອງນະ ໃສ່ຕັ້ງແຕ່ເລີ່ມເຮັດໜອງພຸ້ນນະ ມີທໍ່ຢູ່ແລ້ວສອງທໍ່ ເປີດປາກທໍ່ກໍຄືນ້ຳໄຫຼເລີຍ. ລາວກໍຊິໃສ່ນ້ຳໄວ້ໃຫ້ເຕັມໃນໜອງນີ້ຕະຫຼອດຫັ້ນເດ້. ຄວາມຄິດຂອງລາວຄືພັກນ້ຳກ້ອຍໄວ້ໃນໜອງ ແລ້ວຈັ່ງປ່ອຍລົງໄປໃສ່ເຄື່ອງປູກຂອງຝັງຈ້ະພີ່ນ້ອງ. ກັບມາເຮືອນ ນ້ອງວິກກໍຍັງເຫງົາໂຕໂຊໂຕໂຊຢູ່ດອກພີ່ນ້ອງ ບໍ່ທັນໄດ້ຫາຍຂາດປານໃດ ຍັງໜັກ ຍັງເຫງົາຢູ່. ທຳອະໄລງ່ວນງ່ານງ່ວນງ່ານຢູ່ນ້ອງບອຍ. ທຳໄລ? ຊິໜຶ້ງເຂົ້າ ຊິໜຶ້ງເຂົ້າ ຄ່ຳແລ້ວເນາະ ພໍດີແລ້ວໜຶ້ງເຂົ້າ ພໍດີແລ້ວ ເພື່ອແຕ່ງຢູ່ຄົວກິນ ໃຫ້ນ້ອງກິນ. ແຕ່ວ່າປ້າບົວກໍບໍ່ແນ່ ອາດຊິກິນເຂົ້າແລງຢູ່ນຳລູກລະມື້ນີ້ ຈັ່ງຊິຄ່ອຍໄປຊ່ອຍວຽກເພິ່ນ ເບິ່ງຊະກ່ອນ ເບິ່ງສະຖານະການກ່ອນຈ້ະ. ວ່າເດັກໆກໍບໍ່ມີພໍ່ມີແມ່ກິນນຳ ກໍບໍ່ເປັນອັນກິນແລ້ວເນາະ ຢູ່ກັນສອງອ້າຍນ້ອງ ກິນແຕ່ມາມ່າ ມາມ່າ. ບາງທີກໍຊິຢູ່ກິນເຂົ້າແລງກັບລູກລະມື້ນີ້ພີ່ນ້ອງຈ້າ. ປ້າບົວກໍເກັບພາບບັນຍາກາດໄວ້ສ່ຳນີ້ລະຈ້າ ອຳລາພາຈາກແລ້ວຈ້າ. ພົບປ້າບົວ ແລະ ຄອບຄົວໃນຄລິບໜ້າຈ້າ. ຂໍໃຫ້ນ້ອງບອຍດັງໄຟໜຶ້ງເຂົ້າຕໍ່ໄປກ່ອນ. ໄປລະຈ້າ ຂອບຄຸນເດີຈ້າ ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມ ຂອບຄຸນທີ່ບໍ່ຂ້າມໂຄສະນາປ້າບົວ. ເປັນຫຍັງແກ້ມນະ? ອີ່ຫຍັງຖືກແກ້ມນະ? ສິວ ແດງຈຶ່ງຄຶ່ງຢູ່. ສິວ. ລາແລ້ວຈ້າພີ່ນ້ອງ ໄປແລ້ວຈ້າ ສະບາຍດີ.